དེ་ཀུན་ལ་རྗེས་སུ་ཡི་རང་དགོས་ས་ནོག། མཁན་པོ་ཀུན་ནི་མཛད་པ་འཕྲིན་ལས་ལ་རྗེས་སུ་ཡི་རང་དགོས་ས་ནོག། དེ་ན་ཙོགས་ལ་གྲྭ་པ་ཀུན་ནི་དེ་ནི་མཛད་པ་འཕྲིན་ལས་དང་གྲྭ་པ་ཀུན་ནི་དེ་ནི་ཡོན་ཏན་དེ་ཀུན་ལ་ཚང་མ་རྗེས་སུ་ཡི་རང་དགོས་ས་ནོག། ང་ཏང་ཨེ་བཙུན་མ་མཆེད་གྲོགས་དེ་ནི་དེ་ཚོ་ཚང་མ་ལ་བལྟས་རེ་རྗེས་སུ་ཡི་རང་དགོས་ས་ནོག། གཞན་ཅང་མེད་ན་སྐྲ་ཡག་པོ་ཞིག་ཡོད་ནའང་རྗེས་སུ་ཡི་རང་། མིག་རྒྱལ་ལ་ཞིག་ཡོད་ན་ངས་དག་ས་ཟེར་བ། སྐད་རྒྱལ་ལ་ཡོད་ན་དེ་ཀུན་ཚང་མ་ལ་བལྟས་རེ། སོག་པོ་ཞིག་ནི་མ་བལྟས་པ། དཔེར་ན་ཅིག་འདིའི་ནང་ལ་ཅིག་ལུས་གཟུགས་སི་གཟུགས་མགོ་ནས་མཇུག་བར་དུ་ཅིག་ཡོད་ན་གཟུགས་པོ་ཆུང་ཆུང་ཞིག་མ་ནི་མེད་ན་དེ་བོ་དང་པོ་མ་བླངས། གཟུགས་པོ་ཆུང་ཆུང་འདུག། པེག་པེག་འདུག། རྙོག་རྙོག་འདུག། ཀྱོག་ཀྱོག་འདུག། དེ་མ་ཟེར་བར་ཁོའི་མིག་རྒྱལ་ལ་ཞིག་ཡོད་ན་དེ་ནས་ཟུམ་དགོས་ས་ནོག། མིག་པོ་བལྟས་སང་ཙུག་བདེ་མོ་འདུག། སྐད་པོ་བལྟས་སང་ཁོ་ཙུག་བདེ་མོ་འདུག། སྐྲ་བལྟས་སང་སྐྲ་ཀ་ཟུག་རྒྱལ་ལ་འདུག། བསོད་བདེ་བསོད་ནམས་བསགས་མཁན་ཡིན་ན་བསམ་སྟེ་ཡོན་ཏན་ཞིག་ནི་ཟུམ་སྟེ་རྗེས་སུ་ཡི་རང་དེ་སྒོམ་དགོས་ས་ནོག། མ་སྒོམ་པ་ཡོང་བ་མ་ནོག། རང་བཞིན་ནི།